ଏ ପିଲେ! ପିଲାମାନେ ବୋ! ତାରା ଏଥର ତହକି ହୁଳଲା ନା। ପର ନିନ୍ଦା ବିନା ଦୁର୍ଜନ କେବେ ହେ ତୃପତି ନ ପାଏ ପାରେ। ଯେ ଖରାପ ଲୋକଟେ ଆଜ୍ଞା, ପରର ନିନ୍ଦା ନାଇଁ କରବାର ତକ୍ ତାର ମନକେ ଶାନ୍ତି ନାଇଁ। ଯେନ୍ତା ମୋର ଅଜା ମତେ କଲା। ତୁଇ ଯେନ୍ ଡକ୍ଟରଟେ ହେବା ନାଇଁ ବୋଇଲୁ କେଁ? ହଁ। ବିଚରା ଭଲ୍ କହି ନାଇଁ ଜାନଲା। ହଁ। ତମେ କାଁ କରି ସିନା ଆଶୀର୍ବାଦ ଦେଲ, ଦୁହି ଲୋକ ନାଇଁ ହୁଡ଼ି ଦିତ ବୋ ହେ ଛୁଆକେ। ତାପରେ ଆଶୀର୍ବାଦ ଦେଲେ କି ଆଜ୍ଞା? ଏ ବିଚରା ବୋଇଲା, କୃଷ୍ଣା କରୋତି କଲ୍ୟାଣ, ହଁ। ଦୁର୍ଗେ ଦୁର୍ଗତି ନାଶିନୀ, ହଁ। ଷଷ୍ଠୀ ଦେବୀ ପ୍ରସାଦେନ ବାଳକ ଚିରଞ୍ଜୀବିତ ବୋଇଲୁ। ହଁ। ତମେ ଦୁଇ ଲୋକ ନାଇଁ ହୁଡ଼ି ଦିତ ସେନେ ବହା ତାକେ। ଆଜ୍ଞା, ଖାଜା, ଭାଇ, ହେ, ହେ। ମୁଇଁ ଡକ୍ଟର ହେବା ବୋଲିକେ ଭୁଲ କାମଟେ କରିଦେଲି। ହଁ, ହଁ, ହଁ। ଆର୍ ତୋର ବାକି ମଟର ଦେହ ବୋଲତେ ଭଲ ଲାଗି ଯାତେ ନା ରେ ତାରା ହୁସ୍କି। ଆରେ ଗଧ। ଗଧ ବଜଉଛେ ଶଙ୍ଖ ନା ବୋ। ହଁ। ଦେଖ ତ, ତାର ମୁର୍ଦୁଙ୍ଗ ଇଆଡ଼େ ବହୁଛେ ଗୁଟେ। ହଁ। ପାଞ୍ଚଟା ବୁଇଲେ ହେଲେ ଗୁଟେ ତ ବଜେଇ ନୁହେଁ ପାରୁ ଭଲ କରି। ହଁ, ହଁ। ଫେର ଗୁଟେ କାଁ ହେଲେ ଗୁଟେ ହେଇଯାଏ, ଭଲ କରି ବଜଉଛୁ। ଏ ପିଲେ, ଗୀତ କାଁ ବୋଲୁଛେ? ମାରୁଛୁ ଫୁଟାନି ବୋଲେ ଓ ଗଲା। ମାରୁଛୁ ଫୁଟାନି ବୋଲେ ଓ ଗଲା। ମାରୁଛୁ ଫୁଟାନି ବୋଲେ ଓ ଗଲା। ଚୁରେଇ ଖାଉ, ଏ ଧନ ଚୁରେଇ ଖାଉ। ଲାଜ ସରମ ତୋତେ ନାଇଁ ଲାଗେ ଟିକେ, ଏ ତାରା ଛୁଛାଟାକେ ମାରୁ ଭାଉ। ଲାଜ ସରମ ଟିକେ ନାଇଁ ଲାଗେ ତୋତେ, ଛୁଛାଟାକେ ମାରୁ ଭାଉ। ଲାଜ ସରମ ଟିକେ ନାଇଁ ଲାଗେ ତୋତେ, ଛୁଛାଟାକେ ମାରୁ ଭାଉ। ଲାଜ ସରମ ଟିକେ ନାଇଁ ଲାଗେ ତୋତେ, ଛୁଛାଟାକେ ମାରୁ। 2 ଫୁଟ ଦବି ଯିବ, ଯା ଶୁନ ନା ପାରବା। ଯା ବୋଲେ ଫେର ବାନ୍ଧି ନେଇଛି। ଆରେ ସାଥି ହେଲା ବୁଢ଼ା ନାଇଁ ହୋ। ଏ ପିଲେ, ମାରୁଛୁ ଫୁଟାନି। ଯେ ମୋର୍ ଅଜାକେ ଗୁଟେ ଅନୁରୋଧଟେ ଥିଲା, ବା ଭାଗଟେ ଥିଲା। ଭଗବାନଙ୍କର ପାଞ୍ଚଟା ମୁଡ୍ ଯେନ୍ ଅଛେ, ତିନଟା କହିଥିଲେ ଆଜ୍ଞା, ଦୁଇଟା ମାତ୍ର ବାକି ଥିଲା। କହିପାରଲ? ନାଇଁ। କେନ୍ ପୁରାଣରୁ ପ୍ରମାଣ ଦେଇଥିଲା ଆଜ୍ଞା, ଆମକୁ ଦେଖେଇ ପାରଲ ପୁରାଣ? ଢାପା ମାରଲେ ଖାଲି କୀର୍ତ୍ତନ ହେବା? ନାଇଁ ହୁଏ। ତାରା, ଦେଖିକିରି। ତାରା କିନ୍ତୁ ଭଲ୍ ଭଲ୍ କଥା କହୁଛେ ବିଚରା। କେନ୍ କେନ୍ଟା? ସବୁ କଥା ତ ସୋର କଲା ଆଜ୍ଞା। ହଁ। ବାୟକର ଦ୍ୱାଦଶ ଲକ୍ଷଣ କାହାକୁ କହନ୍ତି ପଚରିଥିଲି କି ନା ଆଜ୍ଞା? ହଁ। ହେଟା ସୋର କଲୁ? ହଁ। ନା, ମୁଇଁ କେତେ ଖାଇଲା ଯେ କେତେବେଲେ କହିଲି, ତୋର ଖୋଲି ତଲେ ମୁଇଁ ଥିଲି କେଁ, କେନ୍ତା ଦୁହୁଥିଲି ମୁଇଁ ଆଉ। ତୁଇ ଯେତେ ପାରୁଛୁ ଖା। ହଁ। ତୁଇ ଯେତେ ପାରୁଛୁ ଖା, ଖାଇବାର ଲାଗି କାହାକେ ମନା ନାଇଁ ନ ବୋଇଲେ। ହଁ। ଯେ ଇ ବଏଲା ଚାଲନି ବୋଲଛେ ସୁଜିକେ। ହଁ। ତୋର ପଜାଡେ କେତନି କେତେ କୁଣା ଅଛେ। ଅଛେ। ଆଜ୍ଞା, ଚାଲନି ଆର୍ ସୁଜି କେନ୍ କେନ୍ କଥା ଆସନ୍ ଜାନିଛ? ତମର ଗାଁନ ଧୁମ୍ ମାର୍ ଲୁଟୁଛନ୍ ଗାଁ ବୋ? ତାପରେ ଶୁନିଛି। ହଁ, ହଁ, ହଁ। ଆରେ ହେଟା ହଉଛେ ନିର୍ଜୀବ ବସ୍ତୁ। ହଁ। ସୁଜି ପରେ ବୋଲବା। ହଁ। ତୋର ପଜାଡେ କୁଣା ଅଛେ। ଅଛେ। ବୋଲେ ଭୁଗା ଟୁଗା ମାର୍ ଲୁଟୁଥିବେ ସେନେ ତମର ଗାଁନ ବୋ? ହଁ। ବେଡ଼ା। ଏ ବିଲେ। ଇହାଦେ ବୁଢ଼ା ଦୁଇ ସେଟିଂ କରି ପାରବୁ। କାହାର ବାଲ୍ ଝଡ଼ି ଗଲାନ ବୋଲେ ଆର୍ କାଣା କାଣା ହେଇଗଲା। ଆରେ ତିନ୍ ତିନ୍ ଥର ତ ଖାଇଛ, କହିଲେ ଯେ କାଣା ବାଧା ହଉଛେ? ପଇସା କାଟି ନେବେ ବୋଲିକିରି ହେନ୍ତା ହଉଛେ ତାରା ହେଟା। ନାଇଁ କାଟନ। ପହେଲା କେ ଯେନ୍ ଖାଇଛୁ 1000 କାଟି ନେଲେ ବିଚରା ମହାଉଡ଼ା ହେଲା ବୋଲଛେ। ହଁ। ନାଇଁ କାଟନ ବୋ, ସମାନ ପଇସା ନେମା। ସମାନ। ହଁ, ହସିନେ। ତାର ଦାଁତ ମାନେ ଦେଖୁନ୍ ତ, ଭାତ ନାଇଁ ସୁହା ଯେନ୍ କଲିଆ ହେଇଛେ। ଖୋ, ଖୋ, ଖୋ। ସେନ୍ସୋଡାଇନ୍ କରୁଛୁ ମାରେ ତୁଇ। ଏରେ ତୁଇ ଧଲା ଦିଶି ଯେ ତୋର ଦାଁତ। ଏ ବିଲେ, ଇନ୍ ଗୁଟେ ଗୁଟେ ଦେମା, ତାରପରେ ବିଷୟକେ ଯିମା। ଇନକେ ଗୁଟେ ଘୁମରା ପାର୍ଟିଟେ ଆସିଥିଲେ। ହଁ। ସେଟା ମୋର୍ ଭାଗ୍ୟ ନାଇଁ ନ ଯେନେ ଦେଖି ପାରଲି। ହଁ। ତୋର ଭାଗ୍ୟ ଅଛେ, ତୋର ଭାଗ୍ୟ ଅଛେ, ଦେଖଲୁ ଯେ ତୁଇ ସ୍ୱର୍ଗେ ଦେବତା ହେବୁ ଏଥର। ହଁ। କାଁ କଥା ମାନେ କହୁଛେ ଏଇଟା? ପୁରୀ ଯିବାର ତୋର ଭାଗ୍ୟ ନାଇଁ ନ ବୋଲୁଛେ। ପୁରୀ ନାଇଁ ଥିଲେ ଗଲେ ଯଦି ଭକ୍ତି ଅଛେ ମନେ, ହଁ। ଭଗବାନ ଇନକେ ଆସବେ ବାବୁ। ହଁ। ପୁରୀକେ ଯିବାର ଦରକାର ନାଇଁ ନ ଆଜ୍ଞା। ହଁ। ବନ୍ଧୁ ମହାନ୍ତି କାଣା ପୁରୀକେ ଯାଇଥିଲେ ଆଜ୍ଞା? ଯାଇଥିଲେ। ଯେ ପ୍ରକୃତରେ ଭକ୍ତ, ହଁ। ତାର ଲାଗି ଭଗବାନ ତାର ପାଖକେ ପଲେଇ ଆସନ୍। ଆସନ୍। ମୋର୍ ଭାଗ୍ୟ ନାଇଁ ନ ବୋଲୁଛେ। ହଁ। ତୁଇ କେତେ ଥର ଦର୍ଶନ କରିନ ହଏ ବତାରା? ହଁ। ହଁ, ଆଜ୍ଞା। ତାର ଆଁଖ୍ ମାନେ ତ ପୁରା କାଲିଆ ମା ପୂରଣ ବି ଆର୍ ବଡ଼ ବଡ଼। ଆର୍ ତାର ନାକ୍ ଗୁଟା ଦେଖୁ ବୋଲେ ଦେଖୁ, ଇନା ସୂର୍ପନେଖା କିନିଟା। ସେତେ ସୂର୍ପନେଖା। ତାର ମୁହେଁର ଏଟା। ଏ ବିଲେ, ବିଲେ ଗୋ, କାଁ ବୋଲୁଛେ? ଏ ବିଲେ। ତାର ରାଗ ତତେ ଯୋ ହବା। ହଁ, ହଁ। ମୁଇଁ ହେଲେ କମ୍। ହଁ, ତୁଇ ହେଲେ କମ୍ ଅଛୁ, हम भी किसी से कम नहीं। କରି କରି ଆର୍ ଦେହ ବି ଜାଣିଛୁ ବୋଲେ ତାରା ବସି। ଏ ବିଲେ, କାଁ ବୋଲୁଛେ? ଲା, ଲା, ଲା। ଲା, ଲା, ଲା। ଲା, ଲା, ଲା। ଯେନ୍ ଗୀତ୍ ବି ଗାଉଥିବୁ, କିଛି ଭାବାର୍ଥ ଥିବାର କଥା। କାଁ କାଁ ଗୀତ୍ ଗାଉଛି ଯେ କି ଜାନେ ମୋର୍ ଅଜା। କାଁ ବୋଲୁଛେ? ଆରେ ଯିବୁ ରେ ନାଶ ଲଙ୍କା ନରେଶ ହେଲା ତୋର କରମ ପଡ଼ିଆ। ହୋ, ହୋ, ହୋ। ଆରେ ଆସିବେ ରାମ ନେବେ ଜୀବନ ଜାନିଥା ଦଶ ମୁଡ଼ିଆ। କାଁ ବୋଲୁଛେ? ଜାନିଥା। ଜାନିଥା। ଅନ୍ତରା କାଁ ବୋଲୁଛେ? ତୋର ରାସ୍ତା ଅଲଗା, ଆମର ରାସ୍ତା ଅଲଗା ଭାଇ। ହଁ। ହଁ। ଆମର ତାରା ଭାଇ ବଜାରକେ ଖୋଲ ଦେଇକିରି ବଜଉଛେ। ବଜଉଛେ। କେନ୍ ଆଜ୍ଞା ଗୁଟେ 100 ଟଙ୍କା ଦେଇନେବେ କି 150 ଦେଇନେବେ କି 500 ଦେଇନେବେ ଆଜ୍ଞା। ହଁ। ଫେର୍ ବି, ହଁ, ଆମର ଧର୍ମକେ ଆମେ ଲଙ୍ଘି ଗଲେ ହେଟା ଗୁଟେ ବାହାରର ଧର୍ମ ନୁହେଁ ସେ ଭାଇ। ନୁହେଁ ସେ। ଯେ ଖୋଲକେ ଆମେ ପୂଜା କରୁଛୁଁ ଆଜ୍ଞା, ହଁ, ଇଟାକେ ଭଗବାନ ବୋଲିକିରି ମାନୁଛୁଁ। ହଁ। ହଁ। ଇଟାକେ ବଜାବାର ଅର୍ଥ ହେଲା ପିଟୁଛୁଁ। ହଁ। ଇଥିରୁ ଯେନ୍ ନାଦଟା ବାହାରୁଛେ, ହଁ, ସେ ନାଦ ଯେତେ ଦୂର ତକ୍ ଯିବା, ହଁ, ସେତ୍କି ଦୂର ତକ୍, ହଁ, ଭଗବାନଙ୍କର କରୁଣା ରହେସି ବାବୁ। ଇ ପାପି ହେଟା କେନୁ ଜାନବା? ଯେ ଗୁଟେ କଥା ଆଜ୍ଞା, ହଁ, ଯେ ଆମେ ଯେନ୍ ଖୋଲ ଉଲଉଛୁଁ, ହଁ। ଆମେ କବିମାନେ ଲେଖିଛନ୍। ଲେଖିଛନ୍। ନମସ୍କାର କର୍ମୁ ପହଲା ଖୋଲକେ। ହଁ, ହଁ। ଓଁ ନମୋ ଚୈତନ୍ୟ ରୂପାୟ। ହଁ। ସର୍ବଜୀବ ଉଦ୍ଧାର। ଉଦ୍ଧାର। ଶ୍ରୀ ରାଧା ମାଧବ ଶବ୍ଦ। ହଁ। ମୃଦଙ୍ଗାୟ ନମୋ ନମଃ। ନମୋ ନମଃ। ଇ ଶ୍ଲୋକଟା ପଢୁଛୁ ଆର୍ ଖନା ଉଲଉଛୁ। ହଁ। ଖନା ଉଲାଲେ ଆମକୁ ଦୋଷ ଲାଗୁଛେ, ସେଥିର୍ ଗୁଟେ ମନ୍ତ୍ର ପଢୁଛୁ। ହଁ। ଆମର ତାରା ଭାଇ ପଢୁଥିବେ କି ନା ପଢୁଥିବେ, ମୁଁ ତ ଜାନି ନା ପାରେ। ବିଲକୁଲ ନାଇଁ। ଇ ବିଚରା ପଛାଡ଼େ ଉଲଉଛେ। ହଁ। ତୁଇ ଯେନ୍ ପଛେ ଉଲଉଛୁ, କେନ୍ ମନ୍ତ୍ର ପଢସୁ ବୋ? ପୁଡ଼ିଆ ଖାଇବା ମନ୍ତ୍ର। ଦେଖ ତ ଆଜ୍ଞା, ଏଟାକେ। ହଁ। ପଇସା ଗୁଟେ ବଡ଼ କଥା ନୁହେଁ ସେ ଭାଇ। ନୁହେଁ। ଖୋଲକେ ଉଲଉଛୁ ପଛାଡ଼େ। ଆରେ, ଯାହା ଲାଗି ମୁଠେ ଖାଇବାକେ ପାଉଛୁ, ତାହାକେ ପଛାଡ଼େ ନଉଛୁ। ଏଟା କାଁ ତୋର ସ୍ପ୍ରେ ମେସିନ୍ ନା ଔଷଧ ଦଉଛୁ? ହଁ, ହଁ। ଭକୁଆ। ହେଟା ଗୁଟେ କଥା ଗଲା। ହଁ। ତାରପରେ ଇଆଡ଼େ ଟ୍ରାଙ୍ଗୋ କାଁ ହେଟା? ଟ୍ରାଙ୍ଗୋ। ଟ୍ରାଙ୍ଗୋ କେଁ ଠିଆ କରୁଛ? ଜଗିନ ତଳେ, ଜଗିନ ତଳେ କରୁଛ। ଦୁଇ ହାତେ କେନ୍ତା ନା ବଜେଇ ପାରବାର୍ ତୁଇ? ହଁ। ହଁ, ଦେଖ ରେ, ଦେଖ। ଏ ବିଲେ, ତାର ଅନ୍ତରା କାଁ ଅଛେ? ଏ ବିଲେ। ମୁଇଁ ପଚରେଇ ଯେ କାଣା ପହଲା ଚିନ୍ତା କର। ହଁ। ବାୟକର ଦ୍ୱାଦଶ ଲକ୍ଷଣ। ହଁ। ମୁଇଁ ଅଧା କହୁଛି, ଅଧା କହବା ଆଜ୍ଞା। ହଁ। ହଁ। ଆବେ ବାବୁ ବାହାକ। ଖୋ, ଖୋ। ହୋ, ଏକଦମ ତୋର ଭେନେକେ ଡାକଲା ବାଗି ଲାଗୁଥିବା ଆର୍। ଏ ପିଲେ। ହଁ। ବାୟକର ଦ୍ୱାଦଶ ଲକ୍ଷଣ କେନ୍ କେନ୍ଟା? କେନ୍ କେନ୍ଟା? ଅଧା ମୁଇଁ ଶ୍ଲୋକ ମାଧ୍ୟମରେ ତୁଇ କହେବୁ। ହଁ। ମୁଇଁ ଅଧା କହୁଛେ, ମଜା ଲାଗ୍ବା ଆଜ୍ଞା। ଲାଗ୍ବା। କେନ୍ତା ଅଛେ? କେନ୍ତା ଅଛେ? ତ୍ରାହମ୍ ତ୍ରାହମ୍ ତ୍ରିଗୁରୁ ତ୍ରିଜଗତମ୍ ଏକବିଂଶ ତ୍ରିହସ୍ତକମ୍ ସପ୍ତସ୍ୱର କୃତିଭେଦ। କୃତିଭେଦ। ଏନ୍ତାଟା କହିପାରବୁ? ହଁ। ନାଇଁ, ହବେ ବାବୁ, ହଁ। ଇ ଗାଁ ଲୋକେ ଯେନ୍ ପଇସା କାଟି ନେଲେ, ହଁ। ତତେ ନାଇଁ ଯେନ୍ ମୋର୍ ଝନ୍ ଗାଁକୁ ହବେ, ହବେ। ହଁ। ଏ ବିଲେ। ହେଟା ତୋର୍ କଥା ବୋ ବେଟା। ଏ ବରମସିଆ। ଜୁହାର ଆଜ୍ଞା, ନମସ୍କାର। ଏ ବିଲେ, ଭଗବାନ ଆଜ୍ଞାଙ୍କର ମଙ୍ଗଳ କରନ୍ତୁ। କେଡ଼େ ହିନମୁନିଆ ଦେଖ ତ। ପଇସା ନା ମାରୁଥିଲେ ଯେ ଦୁମନା ହେଲା ବୁଝୁ। ଆ ନେବୁ ଆ। ଆ ନେବୁ ଆ। ଆରେ। ଚାଉଲ ଚୁଲା ହେଲେ ହିନମୁନିଆ। ପଇସା ବାଲା କେନ୍ ଉଲାବ କହ ତ? ହଁ, ହଁ। ହେତାର ନାକେ ଉଲାବ। ହଁ, ଆ ନା। କାଏଁ ଲାଗି? ହଁ, ନା, ନା, ନା। ହଁ। ସୀତା ଫିରେଇ ତୁଇ ଶରଣ ପଶ ବୀର ରାବଣ। ଗୁଣୁଗୁଣିଆ ହଉଛୁ। ତତେ କ୍ଷମା ଦେବେ କ୍ଷମା ସାଗର। ଆରେ, ଖରାପ କଥା କହବାରଟା ବେଲ୍ ନା ଲାଗେ ଆଜ୍ଞା। ନାଇଁ ଲାଗେ। ତାରା ଔଷଧ ହଉଛେ। ହଁ। ମୁଇଁ କହୁଛେ ଯେ ଆଜ୍ଞା ମାନକୁ ଖୁଶ ଲାଗୁଛେ ବୋଲଛେ। ହଁ, ହଁ। ଆରେ, ଅଜା କୁଲେ ଯଦି ନାତି ଖେଲଲା, ହଁ। ଅଜା ଔଷଧ ହେବା ଆଜ୍ଞା। ହେବା। ତାର ନାତିକେ ଦୁଲଉଥିବା, ଦେଖ ରେ ଜନ ମାମୁ, ଦେଖ ରେ ବୋଲ। ଦେଖ ରେ ନାତି, ଦେଖ। ହଁ, ହଁ। ପାଏନ୍ ଯଦି ବର୍ଷା ହେବା, ଚାଷୀ ମାନେ ଔଷଧ ହେସନ୍। ହଁ। କାଁ କରି ବୋଲେ ସେ ବର୍ଷେ ଶସ୍ୟ ଭଲ୍ ହେବା। ହେବା। ଖରାପ ଲୋକ୍ କେତେବେଲେ ଔଷଧ ହେବା? କେତେବେଲେ? କୁଭାଷ୍ୟେ ଲୋକ ହସିଲେ ବେଲା। ହଁ, ହଁ। ଖରାପ କଥା କହବା ଯଦି ଔଷଧ ହେଲେ ଲୋକ୍। ହଁ। ଓ, ତାର ଔଷଧ କିଏ କହେଲା ଶୁଣୁଛେ? ସ୍ୱର୍ଗେ ଇନ୍ଦ୍ର ଆଉ ତାରା। ତତେ ପଚରେଇଛେ କେଣା ହେଟା କହ। ହଁ। ମୁଇଁ କେତେବେଲେ ତାରାକେ ଖାଇବାର କେତେବେଲେ ଯେ ମନା କଲି ହୋ ଆଜ୍ଞା? ଆର୍ ଗୋଟେ ଦୁଆର ନ ଖାଇବା ଆଜ୍ଞା, ଜୁହାର କହୁଛେ ଆଜ୍ଞା, ଆଜ୍ଞା। କାଁ ବୋଲୁଛେ? ଆରେ ମୂଢ଼ ପାମର।